जय जगन्नाथ वेलकम टू माय चैनल जଣା ଅଜଣା କଥା। ଆଜି ଆମେ ରାହୁଙ୍କର ସିରିଜ୍ ଆରମ୍ଭ କରିବା। ଯେମିତିକି ରାହୁ 12ଟି ଯାକ ରାଶି ରେ ଆମର କ'ଣ କ'ଣ ଫଳ ଦିଅନ୍ତି ରାଶି ୱାଇଜ୍ ଆମେ କଥା ହେବା। ଆମେ ୟାକୁ 12ଟା ରାଶିରେ ରାହୁଙ୍କର ଅବସ୍ଥିତି କେଉଁ ପ୍ରକାରର ଫଳ ଦିଏ ଆଉ କେଉଁ ପ୍ରକାରର ଚେଞ୍ଜେସ୍ ଦିଏ ଆମେ କେମିତି ତାକୁ ପ୍ରେଡିକ୍ଟ କରିବା ସେ ବିଷୟରେ କଥା ହେବା। ତେଣୁ ଆମେ ଆଜି ଆରମ୍ଭ କରିବା ରାହୁ ମେଷ ରାଶିରେ ବା ଏରିଜ୍ ସାଇନ୍ରେ କ'ଣ ଫଳ ଦିଅନ୍ତି ଆଉ କେମିତି ରିଆକ୍ଟ କରନ୍ତି। ଆମେ ସମସ୍ତେ ଜାଣିଛେ ଯେ ମେଷ ରାଶି ହେଲା କାଳପୁରୁଷ କୁଣ୍ଡଳୀର ପ୍ରଥମ ରାଶି। ତ ଯେହେତୁ ପ୍ରଥମ ରାଶି ତେଣୁ ଏଇଟା ଆମ ସେଲ୍ଫକୁ ଆମ ନିଜର ମାନେ ମେଣ୍ଟାଲି ଆଉ ଫିଜିକାଲି ବା ଆମେ କେମିତି ସୋସିଆଲି ନିଜକୁ ରିପ୍ରେଜେଣ୍ଟ କରୁଛେ ସେଲ୍ଫ ଉପରେ ନିଜ ଉପରେ ବେଶୀ ଫୋକସ୍ କରେ ରାଶି। ତ ଯେହେତୁ ପ୍ରଥମ ରାଶି ସେଥିରେ ରାହୁଙ୍କର ଅବସ୍ଥାନ କେମିତି ଆପଣଙ୍କୁ ଫଳ ଦେବ। ପ୍ରଥମେ ଜାଣିନେବା ରାହୁ ଗ୍ରହ କ'ଣ। ରାହୁ ହେଲେ ଏକ ଛାୟା ଗ୍ରହ ଯାହା ଆମକୁ ଇଲ୍ୟୁଜନ୍ ବା ମାୟା କୌଣସି କିଛି ଜିନିଷର ସଡନ୍ ଇଭେଣ୍ଟସ୍ ମାନେ ଗୋଟେ ଜିନିଷ ହଠାତ୍ ହେବା କିମ୍ବା କୌଣସି ଗୋଟେ ଜିନିଷ ପାଇଁ ମଣିଷର ଅବସେସନ୍ ମାନେ ଯେମିତି ପ୍ରକାରର ହଉ ପଛେ ଯେମିତି ଉପାୟରେ ହଉ ମୋତେ ଜିନିଷ ଦରକାର କିମ୍ବା ଏ ମଣିଷ ମୋତେ ଦରକାର କିଛି ବି ସେଟାକୁ ରିପ୍ରେଜେଣ୍ଟ କରନ୍ତି। ଆଉ ଗୋଟେ ଜିନିଷକୁ ଛୋଟ ଜିନିଷଟାକୁ ବଢ଼େଇ ଦେବା ସଡନ୍ ୱେରେ ବଢ଼େଇ ଦେବା ୟାକୁ ବି ରାହୁ ରିପ୍ରେଜେଣ୍ଟ କରନ୍ତି। ଆଉ ସବୁ ପ୍ରକାରର ମେଟେରିଆଲିଷ୍ଟିକ୍ ଖୁସି ଯେମିତି ଆଜି ଆମକୁ ସ୍ପିରିଚୁଆଲ୍ ନୁହଁ, ରାହୁ ସ୍ପିରିଚୁଆଲିଟି ତ କହିହେବନି। ରାହୁଙ୍କର ସିଗ୍ନିଫିକାନ୍ସ ହେଲା ଯେ ଗାଡ଼ି ଘୋଡ଼ା ମୁଁ କେତେ ମେଟେରିଆଲିଷ୍ଟିକ୍ ହେଇପାରେ ଆଉ ମୋତେ କ'ଣ କ'ଣ ମୋ ଲାଇଫ୍ରେ ନିହାତି ଜରୁରୀ ତାକୁ ରିପ୍ରେଜେଣ୍ଟ କରନ୍ତି। ତ ଯେତେବେଳେ ଛାୟା ଗ୍ରହ ମେଷ ରାଶିରେ ବସିଯାଆନ୍ତି, ମେଷ ରାଶିଙ୍କର ଅଧିପତି ହେଲେ ମଙ୍ଗଳ। ମଙ୍ଗଳଙ୍କର ପ୍ରକୃତି ହେଲା ଅଗ୍ନିତତ୍ତ୍ୱର। ତ ସେମିତିରେ ବି ମେଷ ରାଶି ଲୋକଙ୍କର ଯେତେବେଳେ ବହୁତ ଲୋକଙ୍କର ମେଷ ରାଶି ଲଗ୍ନରେ ଥାଏ କିମ୍ବା ମେଷ ରାଶି ଆପଣଙ୍କର ରାଶି ଚନ୍ଦ୍ରଙ୍କର ଅବସ୍ଥାନ ସେଠି ଥାଏ, କ'ଣ ହୁଏ ନା ଇନଡାଇରେକ୍ଟଲି ହଉ ଡାଇରେକ୍ଟଲି ହଉ ଚନ୍ଦ୍ର ମଙ୍ଗଳ ଏବଂ ରାହୁଙ୍କର ମିଳନ ହେଇଯାଏ। ତ ସେଇ ଜାଗାରେ କ'ଣ ହୁଏ ନା ନିଆଁ ପାଣି ଆଉ ରାହୁ ଗ୍ରହ ଆମର ବାୟୁ ତତ୍ତ୍ୱର ନିଆଁ ପାଣି ଆଉ ବାୟୁର ମିଶ୍ରଣ ହୁଏ। ତ ଏଇ ମିଶ୍ରଣ ବେଳେବେଳେ ବହୁତ ମାତ୍ରାରେ କ୍ଷତିକାରକ ହେଇଯାଏ। କ'ଣ ନା ମୁଁ କହିଲି ଯେମିତି ରାହୁ ଗୋଟେ ଜିନିଷକୁ ହଠାତ୍ ବଢ଼େଇ ଦେବାର ପ୍ରୋସେସ୍କୁ ରିପ୍ରେଜେଣ୍ଟ କରନ୍ତି। ତ ଯେତେବେଳେ ନିଆଁ ରହିଲା ସେଇ ସ୍ଥାନରେ ପାଣି ବି ସେ ସ୍ଥାନରେ ରହିଲା ଆଉ ହଠାତ୍ ମନେକର ଆପଣଙ୍କର ମୁଡ୍ ସୁଇଙ୍ଗସ୍ ଯେଉଁଟା ଆମେ କହୁ ମୁଡ୍ ସୁଇଙ୍ଗ ଆଜି ଏବେ ଭଲ ମୁଡ଼୍ରେ ଅଛନ୍ତି ତା ପର ସେକେଣ୍ଡରେ ମୁଡ଼୍ ଆପଣଙ୍କର କ'ଣ ହେବ ମୁଁ ଏଇଟା ମେଣ୍ଟାଲ ବେସିସ୍ରେ କହୁଛି। ମେଣ୍ଟାଲି କେମିତି ଆଫେକ୍ଟ କରନ୍ତି କହିହେବ ଆପଣ ଭାବିପାରିବେନି ମାନେ ଆପଣ ପ୍ରେଡିକ୍ଟ କରିପାରିବେନି। ଫିଜିକାଲି କ'ଣ ହୁଏ ନା ବଡ଼ିରେ ଆପଣଙ୍କର ଅଗ୍ନିତତ୍ତ୍ୱ ବେଳେବେଳେ ବଢ଼ିଯିବ, ପିତ୍ତ ଅଂଶ ବଢ଼ିଯିବ, ନହେଲେ କଫ ଅଂଶ ବଢ଼ିଯିବ। ଏଟା ଫିଜିକାଲ ବେସ୍ରେ। ରାହୁ କ'ଣ କରିବେ ନା ଏଠି ମନେକର ଆପଣ ଗୋଟେ ଜିନିଷକୁ ଷ୍ଟାର୍ଟ କରିଛନ୍ତି ତ ବହୁତ ପ୍ରକାର ଇନଫର୍ମେସନ୍ ଆଇଡ଼ିଆଜ ଆପଣଙ୍କ ପାଖରେ ଆଣିକି ପହଞ୍ଚେଇ ଦେବେ। ରାହୁ ଇନଫର୍ମେସନ୍ ଆଉ ସବୁ ପ୍ରକାର ଇନଫର୍ମେସନ୍ ସବୁ ପ୍ରକାର ମାନେ ଆପଣ ଯେଉଁ ଇନଫର୍ମେସନ୍ ଆପଣ ଇଜିଲି ଆଭେଲେବଲ୍ ହେବନି ରାହୁଙ୍କ ଟାଇମ୍ରେ ସେସବୁ ଜିନିଷ ଆପଣଙ୍କୁ ଇଜିଲି ଆପଣଙ୍କ ପାଖରେ ପହଞ୍ଚିଯିବ। ବଟ୍ ଆପଣ ସେ ଇନଫର୍ମେସନ୍କୁ ଗ୍ୟାଦର୍ କରିକି ଗୋଟେ ପ୍ରୋସେସ୍ ଯେଉଁ ପ୍ରୋସେସ୍ କରିକି ଗୋଟେ ଆଗକୁ ବଢ଼ିବା ଅର୍ଗାନାଇଜ୍ କରିକି ଆରେଞ୍ଜ କରିକି ହେଇପାରିବନି। ତ ସେ କ'ଣ କରିବ ନା ଯେତେବେଳେ ସବୁ ପ୍ରକାରର ଇନଫର୍ମେସନ୍ ଆପଣଙ୍କୁ ବହୁତ ଜଲ୍ଦି ମିଳିଯିବ ଆପଣ ଗୋଟେ ଜିନିଷର ମାନେ ଯେଉଁଟା ଏଣ୍ଡ ପଏଣ୍ଟରେ ଆପଣ ପହଞ୍ଚି ପାରିବେନି, ମାନେ ସେ କାମକୁ ଆପଣ ଫିନିଶ୍ କରିପାରିବେନି। ଏମିତି ବି ମେଷ ରାଶିର ଲୋକ କାମ ଷ୍ଟାର୍ଟ ତ କରିଦିଅନ୍ତି ବଟ୍ ତାକୁ ଫିନିଶ୍ କରିପାରନ୍ତିନି, ତାଙ୍କ ଲାଇଫ୍ରେ ଫିନିଶ୍ ଲାଇନ୍ ନାହିଁ। ତ ଏଇଟା ରାହୁ କ'ଣ କରିବ ନା ଆହୁରି ସେଇଟା ଟେଣ୍ଡେନ୍ସିଟାକୁ ବଢ଼େଇ ଦେବ। ତ ମୁଡ୍ ସୁଇଙ୍ଗ କୌଣସି କିଛି ଜିନିଷର କାମକୁ ଗୋଟେ ଏଣ୍ଡକୁ ନେବା ଇରିଟେସନ୍ସ ଏସବୁ ଜିନିଷ। ତାପରେ ଯେହେତୁ ମଙ୍ଗଳଙ୍କ ରାଶି ଗୋଟେ ଲୋକର ଲିଡରସିପ୍ କ୍ୱାଲିଟି ବହୁତ ଥାଏ। ତ ଲିଡରସିପ୍ କ୍ୱାଲିଟି ଇଜ୍ ନଟ୍ ଅ ବ୍ୟାଡ୍ କ୍ୱାଲିଟି ବଟ୍ ରାହୁ ଥିଲେ କ'ଣ ହେବ ନା ସେ ଲିଡରସିପ୍ କ୍ୱାଲିଟିରେ ଆପଣଙ୍କୁ ଡୋମିନେନ୍ସ ଆରୋଗାନ୍ସି ମୁଁ ଯେଉଁଟା ଜାଣିଛି ସେଇଟା ଠିକ୍ ସେଇ ପ୍ରକାର ଜିନିଷ ସେଥିରେ ଇନଭଲ୍ଭ ହେଇଯିବ। ତ ତା ଫଳରେ କ'ଣ ହେବ ନା ଲୋକ ଆପଣଙ୍କୁ
जो लोक आपणकर आइडियाज आपण पाखक आसुवे देखिए कौन जो राहुर टेंडेन्सी एथे मिसब ना लोक आपण पाखक भी आइडियाज कौन किसी सजेसन आसबेनि कारण आपंकर आरोगेन्सी से आपण आइडियाज आपणकर आडभाइस देखा तेणु लोक आपको दूरे जावा आरंभ करेंगे आ सब जिन आपको फरक भी पड़ोनी आप भाव ना ठीक अच्छे मु सब जानी मत कहार आइडिया दरकार नहीं मु जहाँ करुच्ची ठीक करुच्ची तो यहाँ राहुंर टेंडेन्सी तो ये आरोगेन्सी ये टाइप आरोगेन्सी आपको राहु दब देन बॉडी रे कौन हम ना बॉडी रे कौन चेंजेस कौन ना जेहेतु मंगल राशि कहली पित्त अंश बढ़ी थाए तो बहुत लोक देखिए मुहर टी छोट छोट बॉडी जाक टी दाना बाहरी जाए ना प्रबल मात्रा एसिडिटी पेट प्रॉब्लम आउ चुटी झड़ी जावा देन आपण प्राय समय देखिए एमानकर बॉडी पूरा प्राय प्राय समय गरम उषुम होगी रोथुव तो ये प्रकार फिजिकल प्रॉब्लम आपन को दब तेणु आपण कौन करेंगे ना यार रिमेडी कौन आम जब पचार यार रिमेडी कौन यार रिमेडी है जिते राहु फास्ट राशि रे प्रथम राशि जमी कही जमी सेल्फ को बुझाए बसीजे आपण फिजिकल कारण फास्ट राशि को आम बेसी फोकस करूँ फिजिकल बेस मेंटल बेस भी आम करूँ बट बेसी इंपोर्टेंस दो फिजिकल बेस जो राहु मेष राशि रे बसीजे तो ताको आपण केमिति तार ये प्रकार जो रिजल्ट को आपण केमिति कंट्रोल करि परिबे ना आपण फिजिकल एक्टिविटीज बढ़ाई दिंतु जमती कि आपण घर काम हो जोटा निजे करि परिबे निज हाथ रे से काम हो नले आपण जदि जिम जाउचंती योगा नुहे राहु योगा करई भी दबनी आपण को कारण से आपण मुंड को गोटे जगह स्टेबल करे दबनी तेणु बहुत लोग कहते मैडम आम योगा कर बट योगा राहु करदेवनी केतु करदेव कारण से प्रकार फोकस केतु पाखे अच्छे बट राहु पाखे ना तेणु आपण जिते फिजिकल वर्क करेंगे तो जो फिजिकल वर्क करेंगे ना आपन को थका लगे आपणकर मुंड थकिब बॉडी थकिब तो से जगह कौन ना राहुर इल्यूजन आप बाहरी आसबे ना जब आप खाली बसिकी रहिले अलसुआ हेले राहु आहरी आपको इल्यूजन रखिब तेणु यार सबुठ बेस्ट रिमेडी है फिजिकल वर्क जिते आपण फिजिकल वर्क करके आपन मुंड आ बॉडी को थकई पारे तो या बेस्ट रिजल्ट आपको किसी मिलबनी तापर मंगल को आराधना करूँ कारण मंगल हेले गुरु राहुंकर मास्टर आम जब कहूँ मास्टर तेणु मंगल आराधना करूँ बॉडी को हाँ ठंडा जिनस खाइबेनी सब गरम जिनस खाइबे कारण मंगल है अग्नितत्व राशि तो राहु कौन करे जो अग्नितत्व राशि बस से कौन करे अग्नितत्व राशि को बैलेंस करदेवनी माने किसी ना किसी आपको एमती अभ्यास पकईदेव जो आप खाଇବା हजम हेनी आप खाई सारे सागे सागे आप पानी पीदेवे ना फ्रिज रू किसी जिन काढ़ी खाईदेवे तो आपंकर पाचन क्रिया जो पाचन शक्ति को कमेदेव ता बदल आप फिजिकल प्रॉब्लम भी हम देन मेंटल प्रॉब्लम भी हम तेणु गरम गरम खाइबे फिजिकल एक्टिविटीज करेंगे बाहर को जीवे घर सब बेले सेल्फ ऑब्सेस्ड हेबेनी माने मु केमती देखा मु जहाँ कहूँ ठीक मु बहुत भल देखा सेल्फ ऑब्सेशन प्रॉमिनेंट देखा हुए जो राहु मेष राशि रे बसंती तेणु एसबू जिनस को अवॉइड कले जदि मेष राशि रे आपनकर राहु बसिचंती तार जतक कुफल जते आप मन भाविबे एटा सब नेगेटिव इफेक्ट्स ताठ आप दूरे पारे तेणु ये है मेष राशि रे राहुंकर अवस्थान माने जदि राहु मेष राशि था तार इफेक्ट यार इफेक्ट तो आहरी बहुत किसी अच्छी बट जदि सेटा को करवा तो बहुत लंबा हो तेणु जी इम्पोर्टाट जिनस मुझे कहली तेणु नेक्स्ट रे आम करवा राहु वृष राशि रे को प्रकार फल दियंती तेणु आज ये रही जय जगन्नाथ।